ଜୁଡ଼ିକ ତିସିଙ୍ଗେ ନାମା ଭିଡ଼ିଓରେ ଆମେମାନଙ୍କ ଏଲାଦାର ବ୍ଲକ ବାହଦନା ତିସିଙ୍ଗ ଆଇନ କେଉଁଝର ସେନାତା ନାଇନ ଆବୁଏ ଆଦିବାସୀ ମ୍ୟୁଜିୟମ ଅଗନା କେଉଁଝର ଷ୍ଟାଡିୟମ ତାରେ ମେନା ଏନ୍ୟା ନେଲିଆବୁ ଜଲା ସେନ କେତେ କାବୁ ଗାଡ଼ିଏ ଦୋଲା ଆଞ୍ଜା ସେନ ଆବୁ ଜୁଡ଼ିକ ଆଲିଙ୍ଗ ମେନାଲିଆ କେଉଁଝର ଷ୍ଟାଡିୟମ ଚାନାମ୍ପା ଆବୁଏ ଆଦିବାସୀ ମ୍ୟୁଜିୟମ ଅକନା ବାଇଏ କନା ନାମା ଏନ୍ରେ ମେନାଲିଆ ନେଲଦାଇ ତନେ ପେ ନେ ଆଉ ଭିତରେ ଚନା ଚନା ମେନା ସବେନ ଆଦିବାସୀ କୋଆ ସବେନ ଜିନିଷ କ ସବେନ ପ୍ରକାର ଜିନିଷ କ ମେନା ନେଲେ ଆବୁ ଦଲା ଭିତରେ ସେନ କେତେ ନେ ନେ ଭାଇନା ତାଡ଼ପତ୍ର ରିଆ ଭାଇ କନା ନିର୍ମିତ ନେ ଭାଇନା ଜାଲମ ନେନା ତ ହାକୁ କେ ହାପୁସ ହାକୁ ସାମତିଆ ଜାଲମ ନିକୁ କଣ୍ଡେଇ କ ଦାମା ଦୁବେଂ ଶାଢ଼ୀ ଏତେ ନାକୁ ଫଳମୂଳ ବାକାରିଙ୍ଗ ଏତେ ନାକୁ ସବୁ ପ୍ରକାର କଣ୍ଡେଇ କ ମେନା କୁ ଆନନ୍ଦ ନେନା ଉଡି କୁ ଟୁଡ଼ଗା ଆୟା ଦିରିଂ ଦେ ତରଙ୍ଗ ନେ ନେନା ଉପରେ ନାମା ଷ୍ଟାଇଲରେ ରିକେ ଏକାଡ଼ କୁ ନେନ ମ୍ୟୁଜିୟମ ରେ ନେ ନେ ହବାଇନା ଆସାର ଆସାର ନେପା ହବାଇନା ଦାତରମ ଦା ଦା କାଜିଏ କୋଡ଼ିଏ ଦାତରମ ଡ ନେ ହବାଇନା ଟାଙ୍ଗିଏ ହାକେ ଟାଙ୍ଗିଏ କାଜିଏ କୋଡ଼ିଏ ତେ ନା ଆବୁ ଆଦିବାସୀରେ ଟ୍ରେଡ଼ିସନାଲ ଶାଢ଼ୀ ହବା ହ ପରି ହ ପରିଧାନ ଶାଢ଼ୀ ତେନେ ନା ହବାଇନା ନେନା ସାନ୍ତାଳ କୁ ଆକୁ ଟ୍ରେଡ଼ିସନାଲ ଶାଢ଼ୀ ନେଲେ ତେନା ପେ ସାନ୍ତାଳ ପରିଧାନ ନା କାଜିଏ କ ହାକୁ ହାକୁ ବ ପି କରେ ଅକନା ଆଡ଼ାୟା କେନା ନେ ହବାଇନା ଆବୁଏ ଜାଲମ ଅକନା କଛି ଆଉ କହେ କ ପି କରେ ଅକନା ଆଡ଼ାୟା ଆବୁ ଏନା କପତ ଫାସ ଗଗ କ କହେ କ ପାରା କ ସବେ ନେନା ଟକ ବାବୁ ଆଡ଼ାଉ କେତେ ନେ ଚେନ୍ କ ଆଦିବାସୀ ରେ ହିସିର ହିସିର କନେ ନେନା ମିଡ଼ ଚିକେନ ଜିନିଷ ଦୁ ପାଚିଏ ଦନା ଆବୁ ପାଚିଏ ନେ ଏନା କେନ୍ଦାରା କେନ୍ଦରା ଅଲା କନା ତ ନା କେନ୍ଦ୍ର ଅଛି ଆପଣ କେନ୍ଦ୍ର ହେଇ କେନ୍ଦ୍ର ନେ ଏମିଡ କେନ୍ଦ୍ରରେ ଆୟା ବାରିଆ କେନ୍ଦ୍ର ନେଲେ ତମେ ପେ କେନ୍ଦ୍ର ନେ ଚାଙ୍ଗୁ ଆବୁ ଏ ଜଙ୍କ କୁଆ ନେନା ହବେ ନା କୁଆ ଦାମା ଦୁମଙ୍ଗରେ ଚାଙ୍ଗୁ ନେନା କାଜିଏ କ'ଣ ଶାଢ଼ୀ ତେନେ ବାଣି ନେନା ହବେ ନା ଚେନା ନେନା ହବେ ନା ଗରିଆ ମାନତେ ବାଇ ଏକଡ଼ା ବାଇ ଏକଡ଼ା କ ଏସୁ ବାଣିଏ ନେଲ ଧନ ନେ ଗରିଆ ଏସୁ ବାଣିଏ ଆପେ ହଜୁ କେତେ ନେଲଦାଇ ଏପେ କେଉଁଝର ଷ୍ଟାଡ଼ିୟମ ଆୟାରପା ମିଡ଼ ସ୍କୁଲ ନେନା ଏଣ୍ଡ୍ରେ ମ୍ୟୁଜିୟମ ବାଇକ ନା ନେନା ବିଞ୍ଛଣା ବିଞ୍ଛଣା ନେନା ନେନା ବାଇନ ହାଟା କୁଲେ ହାଟା ହାଟା କୁଲା କୁଲା ବା ଅଛି କୁଲା ଅଛି ହାଟା ନେନା ମାଦଳ ଦାମା ତୁମାଙ୍ଗ ଚୁମକା ଦେ ନେ ତୁମେଙ୍ଗ ନେ ମିଡ଼ ଖାଇ ଅପନା ପି କରି ଆଡ଼ାଇ ହବ ନା କହଣିଆ ନେନା ବାଇନା ଏହା ନତୁନ କହଣିଆ ନେନା ତ ସବେନ କେବୁ ଆଦା ହେବ ନେନା ସବେନ କେ ଆଦା କାବେ ଚେନା ନେନା ସେତା ଏନ୍ରେ ନେନା ନାମେ ହେବୁ ସବେନ ଏମିତି ନେନା ଚାଲା ନେନା ବାଇନା ଲାଉ ଡଙ୍କି ଲାଉ ଡଙ୍କି ଏହା ତ ନେନା ଇଏ ଉଠି ଥାଇକି ନେବ ନେ ହବେ ନା ବାବୁ ବାବାତେ ମୁଣ୍ଡ ବାଇ କନା କାରୁକାର୍ଯ୍ୟତେ ନେ ହବେ ନା ତୁମେ ଗ୍ରୁପ ନେକୁ ଆଲେ ହାତରେ ସବୁ ଡ୍ୟାନ୍ସ ଗ୍ରୁପ ତ ସବୁ ପ୍ରକାର ଫଟୋ ମିନା ଚେନା ବାଇକ ନେ ନେନା ଏବେ ବହୁତ ଖତରା ଖାତରା ନେକୁ ଆଗନା ଜାମ୍ବିଆରେ ନେନା ଜାମ୍ବିଆ ନେନା ଚାଙ୍ଗୁ ଚାଙ୍ଗୁ ଚାଲୁ ଚାଙ୍ଗୁ ଜନଜାତ ଏବଂ ପରମ୍ପରା ନେକୁ ସବେନ ସ୍କୁଲ ଅନ୍କ ସବେନ ନେବେ ନେକୁ ନେ ତ ପାଳ ଚାଲୁ ଚାଲୁ ପୁରା ସ୍କୁଲ ପରମ୍ପରା ଭିତ୍ତିକ ଗୁଣାତ୍ମକ ଶିକ୍ଷା
video nele abu soben tiro donu nele ibena bene tiro donu mena sakat sangarte oseno bayi abu nego kewan piano mena soben fisiko mena ne sakamte bayi kene esu katra jinsin mena ibu kamatan inteng nere gublu gublu gubla nabon wiko mido room soben nel cawa kadale cina cina mena do mido room nele abu tolabu niya bayi na santaro abusono santar ko aduti ko mena nena hoy na ko pori dana abu apna tusina abu mena mena nande bahut bani bani jins ko mena adivasi ko parampara re adins ko nande damadu men ko mena apna abu tara jins ko abu e mutum no kanya dana ena ko yo mena bani bani jins ko yo mena na hoy na jati nena dieng calakan aja kan mungkin ya bu esu katra itu calakan apa nih gitu deh bu tapari ini nih apa ini nonggolo nayal nih hake nih ay senggel juga kan nih paru dikya kedaya cina cina jinsiku nih kulle bu tuh ani apa nih jinsiku nih light nih deh panu aja nih apa ini abu adiwasi ku wa ho ghoro adiwasi kuat kuat. Niku cina sih kau niku nali abu. Santal kuat kuat. Nepal jalom mana? Sisi kena lagu ya kena. Kau cina kaji kita ya abu. Nanti mana soal kerjain sih. Nanti mana? Muda aku na abu arki bayi abu enawa mana nende? Jalau mana? Jami coba aku na orang gari aku na gosok na abu enawa mana? Tukuliyo mana? Jati ko potia, jati ko mana? Tuka mana? Aku na cina lagi tu na pernah na awal na. Diri aku na jalam jalam me gari aku na gosok ya ko mana? Tuka awal na. Canggu mana? Gosok aku na lagi ko na mana? Cepat deh aku jatuh ko mana? Punyo mana? Oi ko tin ko aw kati cir kati lagna pe cir kati ena ko kaco lagawa kana to kabu ya ne kada na dawo na dawo na gurpuni gural lan pa na gural gachia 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 kenya do gachia girmit yo mana na girmit na lagna kana girmit mana buria hakena na ke barsi jadi aku orang gak asar ko pura gak mana balak ko ngaram ko nih itu proses katara cincinnya nah apa nih bandi dana pura bandi ko mana pura aku apa sih melaki buru apa sih melaki pengsor ko apa lah aku lihat ko buat katara katara nih sebenarnya mana aku yang butuh gak nelaya aku mana adi basu ko alagun bayi aku mana sebenarnya mau nelaya aku jimri nih mana tuh sebenarnya ada kak jimri ya jamur jalo mana hai sakya kohnya kohnya mana hai sakya mana nang to katu lo poni ki buruni tutti ko tutti si sar mana koy awak abu jang ko awak banyak lagi soro ko mana suwan ni ko hoena ha ni cena ko to soro ne ne tu ka de ni sa yo mana bayar ko mana ne bunye ko wa na bunye ko apa
ବେଡ଼ ତିଆରି ଟୁକୁଲି ଟୁକୁଲି ଶିଆଳି ଲତାରେ ପ୍ରସ୍ତୁତ ପାତ୍ର ପାଇନେ ନା ଚାଲା ନେନା ସବେନ ଆଉ ସାକମ କନେ ଦେବେନା ନେନା ଚେନା ବରେ ହରନ୍ତି ମୁଣ୍ଡ ଏହା ବରେ ହରନ୍ତି ଝୁଣା ଝୁମ୍ପା ନେନା ଏତୁ ଚେନା ଏକାଟ ବ୍ୟା ଚି କାହିବେ ମୁଟେରେ ଆନେ ନା ହରତେ କାହିବେ ବରେ ନେନେ ହରତେ ଆନେ ସବେନ ମେନା ତିରେ ଆନ ଖଡ଼ୁକ ତିରେ ଆନ କାଠରେ ଆବେ ନା କାଠରେ ଲଗାଇବେ ନାକି କହ ଶିଖୁ ନାକି କହ ସବେନ ମେନା ଝିଙ୍କ ଝିଙ୍କ ଆୟା ଚୁଟିତେ ବୋବାଲେ ଝିଙ୍କ ବୋବାଲେ ଖୁସିରେ ଗୋଟେ